ଜୟ ଶ୍ରୀ କୃଷ୍ଣ, ରାଧେ ରାଧେ। ଆପଣ ସମସ୍ତଙ୍କୁ ମୋର ନମସ୍କାର। ଆପଣମାନଙ୍କ ପାଇଁ ଆମେ ସୁନ୍ଦର ଗୋଟେ ଭିଡ଼ିଓ ନେଇକି ଆସିଛୁ, କମେଡି ଭିଡ଼ିଓ। ଆପଣମାନେ ମୋର ଭିଡ଼ିଓକୁ ଶେଷ ପର୍ଯ୍ୟନ୍ତ ଦେଖୁଥାନ୍ ଆଉ କମେଣ୍ଟ କରିକି ଜଣେଇବେ ଆମର ଭିଡ଼ିଓ କେନ୍ତା ଲାଗୁଛେ। ଆଉ ଚାଲୁନ୍, ଆଉ ଡେରି ନାଇଁ କରିକିନି ଆମର ଭିଡ଼ିଓ ଷ୍ଟାର୍ଟ କରବା। And start go. ଇଏ ହଉଛନ୍ତି ଆମର ସୁନ୍ଦରୀ ମା। ଆଉ ଇଏ ହଉଛନ୍ତି ଆମର ସୁନ୍ଦରା ବା। ଆଉ ଇଏ ହଉଛନ୍ତି ଆମର ସେଇ ସୁନ୍ଦରୀ ସୁନ୍ଦରାର ଭେଣ୍ଡିଆ। ଏ ମା, ଭୋକ ଲାଗୁଛେ, ଭାତ ଦେ। ରହ, ମୋର୍ କାମ ଅଛେ। ମୋର୍ ଆଡ଼େ କେତେ କାମ ପଡ଼ିଛେ, ମୁଇଁ ଯାଉଛେ। ଏ ମାଇକିନା ଆଡ଼େ କିନି ମତେ କାହିଁ ନାଇଁ ଛାଡ଼ିଦେବାର। ବା କୋଡ଼ି ମଦ ଟିକେ, କୁସନା ଟିକେ, ଟିକେ ବିଡ଼ି ଟିକେ ହେଲେ ପିଇ ଦିଦି। କାଲି ହେ ସେ ଆଇଲା ଯେ ମାଛ୍ ମାରି ଯାଉଁ କହିଲି ଯେ, କହିଲା ଯେ ମୁଇଁ ନାଇଁ ବି ଗଲି। ଏ ମାଇକିନା ତ ମତେ ଦମ୍ କରି ରଖିଦେଇଛେ। ଏ ମାଇକିନା ଲୋକନି କେତେ ଛାଡ଼ପତ୍ର ଦେଇଦେବା କଥା। ହେ, ମାଇକିନାଟା କିରା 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 କରୁଛେ କିଏ ଜାଣି। ସବୁ କଥା ଶୁଣି ଶୁଣା ପକେଇଲା କି? ମତେ ଏନ୍ତା କେନ୍ତା କହୁଛ ଗୋ? ନି, ନି, ମୁଇଁ କିଛି ନି କହି। ତୁମେ କହୁଥିଲ, ମୁଇଁ ଶୁନଲି ନ। ନି, ମୁଇଁ ଗୀତ୍ ଗାଉଥିଲି। ଏନ୍ତା କେନ୍ତା କେଉଁ ଗୀତଟା ମନେ ପଡ଼ିଗଲା ଯେ ଆଜି ଗାଇଦେଲ? ହଁ, ଛୁଆ ବେଳ କଥା। ଛୁଆ ବେଳ କଥା। ସାଙ୍ଗ, ଏହେ ସାଙ୍ଗ, କାହିଁ ଗଲା ମୋ ସାଙ୍ଗ? ହଁ, ଏହେତେ ଭାତ ଖାଉଛେ। ଏ ସାଙ୍ଗ, ଆଜି ଟିକେ ମାଲ ହାଣ୍ଡିଆ ମାରମା। ହଁ, ହଁ, ଠିକ୍ କହିଲୁ, ଚାଲ୍ ଯିମା। ହଁ, ଆଜି ହାଣ୍ଡିଆ ଟିକେ ମାରମା। କାଣା କହୁଥିଲୁ ବୋ ପିଲା? ହାଣ୍ଡିଆ ପିଇ ଯିବୁ ପରା? ମୁଇଁ କେତେବେଲେ କହିଲି ଗୋ? ତୋର ସାଙ୍ଗ ପିଲା ସିଏ କାଣା କହୁଥିଲା? ମୋର୍ ଝାଡୁଟା କାହିଁ ଗଲା? ଏ, ଏ, ମୋର୍ ପୁକେ କାଁ ଯେ ପେଡୁଛୁ ତୁଇ? ମୋର୍ ଝାଡୁଟା କାହିଁ ଗଲା? ଇଏ ମତେ ବି ପିଟବ କାଁ? ଭାଗି ତ, ଭାଗି ତ। ତୁଇ ବି ମତେ ଛାଡିକିରି ଭାଗଲୁ କି ଗୋ? ଇନେ କାଁ ମୋର୍ ଝାଡୁଟା ଧରିଥିଲି, କାହିଁ ଗଲା ବୋ? ଚିସ୍। ଓ, ଇଟା ପାଇଗଲି। ଓ ବେ, ମୁଁ ନାଇଁ ପାଇ। ଇନା ତୁ କାହିଁ ଯିବୁ? ର, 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 ର। ମୁଇଁ ଭାତ ଖାଉଛେ, ଲକ୍ଷ୍ମୀ ନି ଅଟୁ ତତେ। ମତେ ଯିଏ ଅଟୁ କି ନି ଅଟୁ, ମୁଇଁ ତତେ ମାରବି ମାନେ ମାରବି। ଇନେ ଥିଲା ପିଲାଟା କାହିଁ କେନ୍ ଆଡ଼େ ଗଲା? ତାକେ ମୁଇଁ ଆଖି ମୁଜା ପିଉଛେ। ମୋର୍ ଛୁଆଟା ମରି ମରା ଗଲା କି, ତାକେ ଭଗବାନ ଉଭାନ କରିଦେଲେ। ମୋର୍ ଛୁଆ ଗୁଟେ ବୋଲି ଥିଲା। ମୋର୍ ଛୁଆକେ ଆଉ ମୁଇଁ ପିଟା ମାରା ନାଇଁ କରେ ପ୍ରଭୁ, ମୋର୍ ଛୁଆକେ ମତେ ଫେରେଇ ଦେ। ତୁଇ ଆଉ ନାଇଁ କାନ୍ଦ, ନାଇଁ କାନ୍ଦ। ତୋର୍ ଛୁଆ ଆଇଲା, ମୁଇଁ ଆଉ ଭୁଲ୍ କାମ ନାଇଁ କରେ, ମୁଇଁ ମଦ ମୁଦି କିଛି ନାଇଁ ପିଏ। ତୋର୍ ଲାଗି ଗଲି, ଆମେ ସୁଖିରେ ରହିବା। ଆମ ଭିଡ଼ିଓ ଆପଣଙ୍କୁ କେମିତି ଲାଗିଲା? ଭଲ ଲାଗିଲେ ଲାଇକ୍ କରିଦେବେ। Bye bye.